အာရက္ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ ရခိုင်သက္ကရာဇ် 1387 ခုနှစ် တန်ဆောင်မုန်းလဆန်း 5 ရက်၊ ခရစ်နှစ် 2025 ခုနှစ် အောက်တိုဘာလ 25 ရက် စနေနေ့ မိုးထောက်ပ တိုင်းထားရေ သတင်းတွေကို စတင်ထုတ်လွှင့် တင်ဆက်ပီးလောက်ပျာ ဖြစ်ပါရေ။ ယနေ့ မိုးထောက်ပ သတင်းစီစဉ်ကိုတော့ ကျွန်တော် ထွန်းစံအောင်နဲ့အတူ အကျွဲမျိုးမျိုးရို့က တင်ဆက်ပီးလောက်ဖို့စွပါ။ ဟုတ်ပါရေ မမျိုးမျိုး။ ဒီနေ့ မိုးထောက်ပမှာ နားထောင်ကြရဖို့ ပြည်တွင်းသတင်းတွေကတော့ အာရက္ခဒေသတွင်း အကြမ်းဖက်မှု ကျူးလွန်နေရေ အစ္စလာမ်အစွန်းရောက် စစ်သွေးကြွအဖွဲ့တွေကို အာရက္ခတပ်တော် ပြင်းပြင်းထန်ထန် တိုက်ခိုက်ချေမှုန်းလို့ ဟိနေပါရေ။ အာရက္ခပြည်က စစ်ဘေးရှောင်ရို့အတွက် ရက္ခပူရ FC ဘောလုံးသင်းက ငွေကျပ်သိန်း 110၊ ကျောက်ဖြူမြို့ထဲမှာ ကုန်ဈေးနှုန်းတွေ မြင့်တက်နေလို့ ပြည်သူတချို့ အငတ်ဘေးနဲ့ ရင်ဆိုင်နေကြရရေ သတင်းတွေပါ။ မမျိုးမျိုးဘက်ကို ရောက်ဟိနေရေ ပြည်ပသတင်းတွေကိုလည်း တစ်ခေါက်လောက် ပြောပြပီးပါနော်။ ဟုတ်ပါရေ ကိုထွန်းစံအောင်။ အကျွဲဘက်သို့ ရောက်ဟိနေရေ ပြည်ပသတင်းတွေကတော့ အကြမ်းဖက်စစ်ကော်မရှင်၏ လူမဆန်စွာ လေကြောင်းတိုက်ခိုက်မှုကြောင့် ရီကင်မြို့မှာ အရပ်သား 24 ယောက် သေဆုံးပြီး 20 ကျော် ဒဏ်ရာရဟိခပါရေ။ ကန်ပက်လက်မြို့ကို စစ်ကော်မရှင် ဗုံးကြဲလို့ ဒေသခံ လေးယောက် သေဆုံးပြီး 10 ကျော် ဒဏ်ရာရဟိခပါရေ။ ကျားဖြန့်လုပ်ငန်းက ထွက်ပြေးလာရေ တရုတ်လူမျိုး ရာနဲ့ချီကို ထိုင်းဖမ်းဆီးထားရေ ပြည်ပသတင်းတွေပါ။ အရ စိတ်ဝင်စားဖို့ကောင်းရေ အားကစားသတင်းတွေကိုလည်း တင်ဆက်ပီးလောက်ဖို့ ဟိပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်ဟိနေရေ ပြည်တွင်းသတင်းတွေကို တစ်ခေါက်လောက် ပြောပြပီးပါ။ ဟုတ်ပါရေ မမျိုးမျိုး။ အရင်ဦးဆုံးတစ်ပုဒ်အနေနဲ့ အာရက္ခဒေသတွင်း အကြမ်းဖက်မှု ကျူးလွန်နေရေ အစ္စလာမ်အစွန်းရောက် စစ်သွေးကြွအဖွဲ့တွေကို အာရက္ခတပ်တော် ပြင်းပြင်းထန်ထန် တိုက်ခိုက်ချေမှုန်းလို့ ဟိနေရေ သတင်းပါ။ အာရက္ခဒေသတွင်း အကြမ်းဖက်သတ်ဖြတ်မှုတွေ ကျူးလွန်နေရေ အစ္စလာမ်အစွန်းရောက် စစ်သွေးကြွ အကြမ်းဖက်အဖွဲ့တွေကို အာရက္ခတပ်တော် AA က ပြင်းပြင်းထန်ထန် လိုက်လံချေမှုန်း တိုက်ခိုက်လို့ ဟိနေပါရေ။ ဘင်္ဂလားဒေ့ရှ်နိုင်ငံကနေလို့ အာရက္ခပြည်တွင်းသို့ စီးဝင်ပြီး အာရက္ခမိဘပြည်သူရို့ကို ရှုံးမြောက်တိုက်ခိုက်စွာ ပြန်ပေးဆွဲ ငွေညှစ်စွာ ဖမ်းဆီးသတ်ဖြတ်စွာရို့ကို ကျူးလွန်နေရေ အစ္စလာမ်အစွန်းရောက် အကြမ်းဖက်အဖွဲ့တွေကို အာရက္ခတပ်တော်က နေ့မအားညမနား ရှင်းလင်းသုတ်သင်လို့ ဟိနေစွပါ။ ယင်းပ သုတ်သင်ရှင်းလင်းစဉ်မှာ ARSA အကြမ်းဖက် စစ်သွေးကြွအဖွဲ့ဝင်တွေ သေဆုံးမှု များပြားပနာ် သူရို့ နေထိုင်ရာ ဘင်္ဂလားဒေ့ရှ်နိုင်ငံတွင်းသို့ ဝပ်ပြီး ခွီးပြီး ဝင်ပြီး လောက်ကြရေပင် အာရက္ခတပ်တော်၏ ဖမ်းဆီးခံရမှုလည်း များပြားနေရေလို့ သိရပါရေ။ အောက်တိုဘာလ 10 ရက်နေ့က အာရက္ခ ဘင်္ဂလားဒေ့ရှ်နယ်စပ် မိုင်တိုင်အမှတ် BB 47 နဲ့ 50 ကြားမှာ စီးဝင်လှုပ်ရှားလာရေ အကြမ်းဖက် ARSA အဖွဲ့ဝင်တွေကို အာရက္ခတပ်တော်က လိုက်လံရှင်းလင်းစဉ်မှာ အကြမ်းဖက်အဖွဲ့ဝင် များပြား သေဆုံးခပြီး အကြမ်းဖက်စခန်းတစ်ဖွဲ့ကတော့ ဘင်္ဂလားဒေ့ရှ်နိုင်ငံထဲသို့ ဝပ်ပြီး ခွီးပြီး ဝင်ပြီး လိုက်လို့ သိရပါရေ။ ယင်းအတူ စက်တင်ဘာလ 16 ရက်နေ့ကလည်း နယ်စပ် BB 56/57 ကြား တပ်တော်၏ ပွဲ ခရောက်သူများတပ် လုံခြုံရေးစခန်းကို အကြမ်းဖက် ARSA RSO အဖွဲ့ရို့က တိုက်ခိုက်လာခဲ့စဉ်မှာ အာရက္ခတပ်တော်က လိုက်လံချေမှုန်း တိုက်ခိုက်ခလို့ အကြမ်းဖက်အဖွဲ့ဝင် အလောင်းတိနဲ့ လက်နက်ခဲယမ်းတိကိုလည်း သိမ်းဆည်းရမိခပါသေးရေ။ ယင်းပင် စက်တင်ဘာလ 23 ရက်နေ့ကလည်း မောင်တောမြို့နယ် မြောက်ပိုင်း တာရင်း ရခိုင်ရွာနားသို့ စီးဝင်လာရေ အကြမ်းဖက် ARSA အဖွဲ့ကို အာရက္ခတပ်တော် လုံခြုံရေးတပ်ဖွဲ့ဝင်ရို့က လိုက်လံရှင်းလင်းခခဲ့စဉ်မှာ အကြမ်းဖက်အဖွဲ့ဝင် များပြား သေဆုံးပြီး အကြမ်းဖက်တစ်ကောင်ကိုလည်း လက်ရဖမ်းဆီးရမိခပါသေးရေ။ ယင်းအတူ ဩဂုတ်လ 11 ရက်နေ့မှာလည်း ကျောက်ကုန်းတောင် မွတ်စလင်ရွာနားမှာ ပုန်းအောင်းနေရေ အကြမ်းဖက် ARSA အဖွဲ့ဝင် အများစု သေဆုံးပြီး နှစ်ယောက်ကိုလည်း လက်ရဖမ်းဆီးရမိခပါရေ။ လက်ဟိ အာရက္ခပြည်မှာ 2025 ခုနှစ်တွင်း အစွန်းရောက် စစ်သွေးကြွ အကြမ်းဖက် ARSA RSO အဖွဲ့ရို့၏ သတ်ဖြတ်စွာကြောင့် အရပ်သားပြည်သူ 40 ကျော် သေဆုံးလောက်ခပြီး အာရက္ခတပ်တော်ကလည်း အကြမ်းဖက်အဖွဲ့ဝင်တွေကို အပြင်းအထန် လိုက်လံသုတ်သင်လို့ ဟိနေပါရေ။ အာရက္ခပြည်က စစ်ဘေးရှောင်ရို့အတွက် ရက္ခပူရ FC ဘောလုံးသင်းက ငွေကျပ်သိန်း 110 လှူဒါန်းပီးခရေလို့ ဖြူစင်ရောင်ခွင် ဖောင်ဒေးရှင်း ထုတ်ပြန်လိုက်ရေ သတင်းပါ။ အာရက္ခပြည်က စစ်ဘေးရှောင်ပြည်သူရို့အတွက် မလေးရှားနိုင်ငံ ဂျိုဟိုးပြည်နယ်ဟိ ရက္ခပူရ FC ဘောလုံးသင်းက အလှူငွေ ကျပ်သိန်း 110 ကို လှူဒါန်းပီးခရေလို့ ဖြူစင်ရောင်ခွင် ဖောင်ဒေးရှင်းက ရုပ်သံဖိုင်နဲ့တကွ အောက်တိုဘာလ 24 ရက်နေ့မှာ ဖော်ပြခပါရေ။ ယင်းလှူငွေတိစွာ မလေးရှားနိုင်ငံ ဂျိုဟိုးပြည်နယ်ဟိ ရက္ခပူရ FC ဘောလုံးသင်းက ပထမဆုံးကြိမ် ကျင်းပခရေ စစ်ဘေးရှောင်ရို့အတွက် ရန်ပုံငွေ ဘောလုံးပြိုင်ပွဲက ရဟိရေ အလှူငွေတိလို့ ဆိုပါရေ။ ယခုပ ပါဝင်ကူညီလှူဒါန်းပီးရေ ရက္ခပူရ FC နဲ့ အသင်းခေါင်းဆောင် ကိုလင်းလင်း ရခိုင်မြန်မာ ထမင်းဆိုင်ကိုလည်း အထူးပင် ကျေးဇူးတင်ဟိလို့ ပြောဆိုထားပါရေ။ ယင်းပင် ယခုပ လူသားချင်းစာနာထောက်ထားရေ လုပ်ငန်းစဉ်တိကို လုပ်ဆောင်နိုင်ဖို့ အလှူငွေတိ လှူဒါန်းပီးခဲ့ရေ အလှူရှင် တစ်ယောက်ချင်းစီ အသင်းအဖွဲ့အစည်းရို့ကို ကျေးဇူးတင်ဟိရေပင် နောက်ထပ်လည်း ပါဝင်လှူဒါန်းပီးခဲ့ဖို့ကို မေတ္တာရပ်ခံအပ်ပါကြောင်း ဖော်ပြထားပါသေးရေ။ ကျောက်ဖြူမြို့ထဲမှာ ကုန်ဈေးနှုန်းမြင့်တက်လို့ ပြည်သူတချို့ အငတ်ဘေးနဲ့ ရင်ဆိုင်နေကြရပါတယ်။ ဖက်ဆစ်အကြမ်းဖက် စစ်ကော်မရှင် ထိန်းချုပ်ထားတုန်းဖြစ်တဲ့ ကျောက်ဖြူမြို့မှာ အလုပ်အကိုင်ရှားပါးမှုနဲ့ ကုန်ဈေးနှုန်းတွေ မြင့်တက်မှုကြောင့် ပြည်သူတချို့မှာ အငတ်ဘေးနဲ့ ရင်ဆိုင်နေကြရတယ်လို့ ဒေသခံတို့က ကျွန်တော်တို့ Arakan Princess Media သို့ ပြောပါတယ်။ ကျောက်ဖြူမြို့မှာ ဗမာစစ်တပ်က အဝင်အထွက်အားလုံးကို ပိတ်ထားပါတယ်။ အရင်ကဆိုကေ နည်းအမျိုးမျိုးနဲ့ ကုန်ပစ္စည်းတချို့ ဝင်စတိ ဟိပါတယ်။ ဒေခုနောက်ပိုင်းမှာတော့ခါ မြို့ခံတိမှာ ဇာအကြောင်းပြချက်နဲ့မဆို လုံးဝထွက်ခွင့်မရပါ။ လူသားတိကာဖြစ် ပိတ်လို့ခံထားရစွာပါ။ ယွင်ကြောင့် အလုပ်အကိုင်ရှားပါးစွာတိ ကုန်ဈေးနှုန်းတိ အဆမတန် မြင့်တက်စွာတိကြောင့် သာမန်လက်လုပ်လက်စား ပြည်သူတချို့စွာ အငတ်ဘေးနဲ့ ရင်ဆိုင်နေကြရပါတယ်လို့ ကျောက်ဖြူမြို့ခံတယောက်က ပြောဆိုထားစွာပါ။ လမ်းဟိန်းကုန်သည်တယောက်၏ အဆိုအရလည်း ကျောက်ဖြူမြို့မှာ ယခုပိုင်း ကုန်ဈေးနှုန်းတိ မြင့်တက်လာရစွာတဲ့ လမ်းဟိန်းအဓိက ကုန်သွယ်ရေးလမ်းကြောင်းတစ်ခုဖြစ်တဲ့ ရန်ကုန်ကနေလို့ ကျောက်ဖြူသို့ ကုန်ပစ္စည်းတိ တင်သွင်းနေတဲ့ ရေကြောင်းကို အကြမ်းဖက်စစ်ကော်မရှင်က တင်းကျပ်မှုနဲ့ ငွေညှစ်မှုတိကြောင့်လို့လည်း ဆိုပါတယ်။ ယွင်ကြောင့် စစ်တွေ၊ ကျောက်ဖြူ၊ မာန်အောင်မြို့မှာ စစ်ကော်မရှင် ခရိုနီကုန်သည်တချို့စွာ ရန်ကုန်ကတဆင့် ကုန်တင်သင်္ဘောကြီးတိနဲ့ စားနပ်ရိက္ခာတိကို တင်ပို့ပြီးကေ ကုန်စည်တိကို အဆမတန် ဈေးတင်ရောင်းချမှုကြောင့် ဈေးနှုန်းမြင့်တက်နေရစွာ ဖြစ်တယ်လို့လည်း သိရပါတယ်။ လမ်းဟိန်း ကျောက်ဖြူမြို့ စားသောက်ကုန်ဈေးနှုန်းတိနဲ့ စက်သုံးဆီဈေးနှုန်းတိမှာ 92 တလီတာကို 1 သောင်းခွဲ၊ ပိုဆန်းမွှေးဆန် တအိတ်ကို 1 သိန်း 6 သောင်း၊ ဆန်ကြမ်း တအိတ်ကို 8 သောင်း 8 ထောင်၊ ဆားဆီ တလီတာကို 1 သောင်းခွဲ၊ ဟင်းချိုမှုန့် တပိဿာကို 2 သောင်းခွဲ၊ မျက်ငပိ တပိဿာကို 3 သောင်းခွဲ၊ ငရုတ်သီးခြောက် တပိဿာကို 3 သောင်း၊ ကြက်သွန်ဖြူ တပိဿာကို 3 သောင်း၊ ကြက်သွန်နီ တပိဿာကို 2 သောင်းတိ ဟိနေတယ်လို့လည်း သိရပါတယ်။ စစ်တွေမြို့နဲ့ ကျောက်ဖြူဒေသခံ ပြည်သူတို့စွာ အလုပ်အကိုင်ရှားပါးမှုအပြင် စစ်ကော်မရှင်က လက်နက်အားကိုးပြီးကေ ဗိုလ်ကျအနိုင်ကျင့်မနာ စစ်မှုထမ်းပိုဒါဆွဲစွာ မတရားဖမ်းဆီးထောင်ချစွာတို့ကြောင့် အခက်အခဲပေါင်းများစွာကို နေ့စဉ်နဲ့အမျှ ကြုံတွေ့နေကြရတဲ့အပြင် အငတ်ဘေးကိုလည်း ခပ်သီးစွာ ရင်ဆိုင်နေကြရတယ်လို့ သိရပါတယ်။ ဟုတ်ပါရီ ကိုထွန်းစံအောင်။ ဒေနေ့ မွေးတပတ် နားထောင်ကြရဖို့ ပြင်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ အကြမ်းဖက်စစ်ကော်မရှင်၏ လူမဆန်စွာ လေကြောင်းတိုက်ခိုက်မှုကြောင့် ရီကရင်မြို့မှာ အရပ်သား 24 ယောက် သေဆုံးပြီးကေ 20 ယောက် ဒဏ်ရာရဟိခပါရေ။ ဖက်ဆစ်အကြမ်းဖက်စစ်ကော်မရှင်စွာ ဧရာဝတီတိုင်း ရီကရင်မြို့နယ် စပရန်ရွာကို အောက်တိုဘာ 23 ရက်နေ့ မွေးထား 11 နာရီ 30 မိနစ်မှာ ဂျက်ဖိုက်တာနှစ်စီးနဲ့ ပေါင် 500 ဗုံးနှစ်လုံးနဲ့ ပေါင် 250 ဗုံးတစ်လုံးတို့ကို၎င်း၊ နင်းခင်း 1 နာရီ 20 မိနစ်မှာ ဂျက်ဖိုက်တာတစ်စီးနဲ့ ပေါင် 250 ဗုံးနှစ်လုံးကို၎င်း၊ စုစုပေါင်း ဗုံးငါးလုံး ကြဲချတိုက်ခိုက်ခရေလို့ သိရှိရပါရေ။ တိုက်ပွဲဖြစ်ပွားစွာ မဟိဘဲနဲ့ ဂျက်ဖိုက်တာသုံးစီးနဲ့ လာရောက်ဗုံးကြဲတိုက်ခိုက်ခရေ ယင်းဖြစ်စဉ်မှာ အပြစ်မဲ့အရပ်သားပြည်သူ 24 ယောက် သေဆုံးခပြီးကေ နောက်ထပ်အရပ်သား 20 ယောက်မှာလည်း ဒဏ်ရာတိရဟိခပနာ လူနေအိမ် 17 လုံးပါ ပျက်စီးခရေလို့ ဖော်ပြထားပါရေ။ သေဆုံးဒဏ်ရာရ လူတိအထဲမှာ အရှေ့တိ၊ အမျိုးသမီးတိနဲ့ သက်ကြီးရွယ်အိုတိ ပါဝင်ပြီးကေ စစ်ဘေးရှောင်တိလည်း ပါဝင်ရေလို့ သိရှိရပါရေ။ ဆက်လက်ပြီးကေ ကန်ပက်လက်မြို့ကို စစ်ကော်မရှင် ဗုံးကြဲလို့ ဒေသခံလေးယောက် သေဆုံးပြီးကေ 10 ကျော် ဒဏ်ရာရဟိခပါရေ။ ချင်းပြည် ကန်ပက်လက်မြို့ မြို့မရပ်ကွက်ကို အောက်တိုဘာ 24 ရက်နေ့က စစ်ကော်မရှင်တပ် ဗုံးကြဲတိုက်ခိုက်မှု ပြုလုပ်ခလို့ ဒေသခံအရပ်သားပြည်သူလေးယောက် သေဆုံးခပြီးကေ 10 ကျော် ဒဏ်ရာရဟိခရေလို့ ဒေသတွင်းသတင်းတိ ဖော်ပြချက်အရ သိရပါရေ။ အောက်တိုဘာ 24 ရက်နေ့ မွေးထား 9 နာရီဝန်းကျင်လောက်မှာ ကန်ပက်လက်မြို့ မြို့မရပ်ကွက်က မင်္ဂလာဆောင်ပွဲတစ်ခုကို စစ်ကော်မရှင်တပ်က ဂျက်ဖိုက်တာနဲ့ ဗုံးကြဲတိုက်ခိုက်မှု နှစ်ကြိမ်တိုင်တိုင် ပြုလုပ်ခရေလို့ ဆိုပါရေ။ ယင်းဗုံးကြဲခစွာမှာ မင်္ဂလာဆောင်ပွဲကို လာခဲ့တဲ့ ဒေသခံလေးယောက် သေဆုံးခရေအပြင် နောက်ထပ် ဒဏ်ရာရဟိခရေ လူ 10 ကျော်အထဲက ငါးယောက်မှာလည်း ဒဏ်ရာပြင်းထန်ရေအတွက် သေဆုံးရေလူတိမှာ အခုထက်ပိုလို့ တိုးလာနေသေးပြီးကေ နောက်ထပ် ပျောက်ဆုံးနေရေလူတိ ဟိသေးရေလို့ သိရပါရေ။ ယင်းအတူ အောက်တိုဘာ 13 ရက်နေ့ကလည်း ဟာခါမြို့ ဘန်ဟာရွာက စာသင်ကျောင်းကို လေကြောင်းတိုက်ခိုက်မှု ပြုလုပ်ခစွာမှာလည်း အရှေ့နှစ်ယောက် သေဆုံးခပြီးကေ နောက်ထပ် 20 ကျော်မှာလည်း ပြင်းထန်စွာ ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါသေးရေ။ အရာတစ်ပုဒ်ကတော့ခါ ကျားဖြန့်လုပ်ငန်းက ထွက်ပြေးလာရေ တရုတ်လူမျိုး ရာနဲ့ချီကို ထိုင်းဖမ်းဆီးထားပါရေ။ ထိုင်းမြန်မာနယ်စပ်ဟိန်း စစ်ကော်မရှင်နဲ့ နယ်ခြားစောင့် BGF တပ်တို့ ချုပ်ကိုင်ထားရေ KK ပါ ကျားဖြန့်လုပ်ငန်းက ထွက်ပြေးလာရေ တရုတ်လူမျိုး ရာနဲ့ချီကို အောက်တိုဘာ 23 ရက်နေ့မှာ ဖမ်းဆီးရမိရေလို့ ထိုင်းသတင်းတိက အတည်ပြုပါရေ။ ထိုင်းမြန်မာနယ်စပ် မြဝတီနားဟိန်း KK ပါ ကျားဖြန့်လုပ်ငန်းက တရုတ်လူမျိုးတို့စွာ ထိုင်းဘက်ခြမ်း မဲဆောက်ခရိုင် ဘန်မဲကူကန်သာ စံရိပ်ကို ဖြတ်ကူးရေအချိန်ခါ ဖမ်းဆီးခံခရစွာ ဖြစ်ပြီးကေ ယင်းဖမ်းမိရေ တရုတ်လူမျိုး အရေအတွက်ကိုတော့ခါ အတိအကျ ဖော်ပြထားစွာ မဟိဘဲနဲ့ ရာနဲ့ချီလို့ ဖမ်းဆီးရမိရေဆိုပြီးကေ တချို့မှာဆိုကေ ရေစီးပွင့်ရေ မြစ်ကူးကို ဖြတ်ကူးရေအချိန်မှာ ရေမြုပ်သေဆုံးခရေလို့ သိရှိရပါရေ။ လက်ဟိန်းမှာ ဖမ်းဆီးရမိထားရေ တရုတ်လူမျိုးတို့ကို ရုံးတင်စစ်ဆေးနေရေလို့ သိရှိရပါရေ။ ထိုင်းမြန်မာနယ်စပ် မြဝတီနားဟိန်း KK ပါ ကျားဖြန့်လုပ်ငန်းကို မြန်မာစစ်ကော်မရှင်နှင့် သူ့ချစ်သူဦးဆောင်ရေ မဟာမိတ် နယ်ခြားစောင့်တပ် BGF ရို့က ချုပ်ကိုင်ထားရေလို့ နိုင်ငံတကာ လေ့လာစောင့်ကြည့်ရေးအဖွဲ့တိက ဆိုပါရေ။ ဟုတ်ပါတယ် မမျိုးမရိုက် ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ Forest နှင့် ပွဲဦးထွက်မှာ နည်းပြရှုံးတိ နှစ်ပွဲ ရဟိုင်ခါပါရေ။ Forest အသင်းကို တာဝန်ယူလို့ 2 ရက်အကြာ ပိုတိုအသင်းနှင့် ယူရိုပါလိဂ် ပွဲဦးထွက်မှာ Forest အသင်းက 2 ဂိုး ဂိုးမရှိနှင့် နှစ်ပွဲ ရဟိုင်ခါရေလို့ သိရပါရေ။ အောက်တိုဘာလ 23 ရက်နေ့ညက ပိုတိုအသင်းနှင့် ယှဉ်ပြိုင်ခါရေ ယူရိုပါလိဂ်ပွဲမှာ ပယ်နယ်တီ 3 ဂိုး 2 ဂိုးနှင့် Forest အသင်းက အနိုင်ရဟိုင်ခါစွာပါ။ 2 ရက်အကြာမှာ အသင်းကစားသမားတိနှင့် အသားကျခါပါရေ။ ဒေပွဲက ကောင်းမွန်ရေ အစပြုခါပါ။ နောက်ထပ် ရောင်စေစရာတိ အများကြီး ဟိပါသေးရေလို့ နည်းပြရှုံးတိက ပွဲအပြီးမှာ TNT Sport သို့ ပြောဆိုထားပါရေ။ နည်းပြရှုံးတိစွာ အောက်တိုဘာလ 21 ရက်နေ့က Forest အသင်းကို 2027 ခုနှစ်တိ စာချုပ်သက်တမ်းနှင့် ရောက်ဟိုင်လာစွာလည်း ဖြစ်ပါရေ။ ရှုံးတိစွာ အရင်နည်းပြဟောင်း Postecoglou 10 ပွဲဆက်တိုက် အနိုင်မရဟိုင်ခါစွာကို သူ၏ပထမဆုံးပွဲမှာပင် နှစ်ပွဲနှင့် သက်သေပြနေခါစွာလည်း ဖြစ်ပါရေ။ နည်းပြမက်ကယ်ကို ဇင်ဘာဘွေ ထုတ်ပယ်ဆိုရေ သတင်းပါ။ ဇင်ဘာဘွေ အမျိုးသား လက်ရီးဆောင် ဘောလုံးအသင်းစွာ 2026 ကမ္ဘာ့ဖလား ခြေစစ်ပွဲတိမှာ ရလဒ်တိ ဆိုးဝါးခါလို့ အသင်းနည်းပြချုပ် မိုက်ကယ်နိစ်ကို ရာထူးက ထုတ်ပယ်လိုက်ရေလို့ အောက်တိုဘာ 23 ရက်နေ့မှာ အတည်ပြုခါပါရေ။ နည်းပြမက်ကယ်စွာ ဇင်ဘာဘွေအသင်းကို 2026 ကမ္ဘာ့ဖလား ခြေစစ်ပွဲ၏ နောက်ဆုံးပွဲစဉ် ခြောက်ပွဲမှာ သုံးပွဲရှုံး သုံးပွဲသရေ ကျခါရေအတွက် အခုပင် ထုတ်ပယ်ခံလိုက်ရစွာပါ။ ဇင်ဘာဘွေအသင်းအနေနဲ့ မော်ရိုကိုမှာ ကျင်းပဖို့ ဟိရေ Africa Cup of Nations ပြိုင်ပွဲအတွက် လန်ဟိမှာ နည်းပြသစ် ရှာဖွေလောက်ဖို့ စီစဉ်နေပါရေ။ ဇင်ဘာဘွေအတွက် လာဖို့ ဒီဇင်ဘာ 22 ရက်နေ့ အာဂါဒါမှာ Africa Cup of Nations ပွဲကို အီဂျစ်အသင်းနှင့် ရောင်ဆင်ကစားရဖို့ ဟိပါရေ။ တိုက်စစ်မှူးမော်ဂန် ဂုဏ်ပြုနှုတ်ဆက်ပွဲကို အမေရိကန် ကျင်းပပြုလုပ်ပြီးခါပါရေ။ အမေရိကန် အမျိုးသမီး လက်ရီးဆောင်အသင်းစွာ ကစားသမားဘဝက အနားယူလာရေ တိုက်စစ်မှူး Alex Morgan အတွက် အောက်တိုဘာလ 23 ရက်နေ့က ဂုဏ်ပြုကျင်းပပွဲတစ်ခု ပြုလုပ်ပြီးခါရေလို့ AP သတင်းမှာ ဖော်ပြထားပါရေ။ အမေရိကန် အမျိုးသမီးအသင်းက ပေါ်တူဂီအသင်းကို 2 ဂိုး 1 ဂိုးနှင့် ရှုံးနိမ့်ခါရေ ချစ်ကြည်ရေးပွဲမှာ Alex Morgan အတွက် ဂုဏ်ပြုနှုတ်ဆက်ပွဲကို ကျင်းပပြုလုပ်ပြီးခါစွာပါ။ အင်္ဂလန်မှာ ပြုလုပ်တဲ့ ယင်းနှုတ်ဆက်ဂုဏ်ပြုပွဲကို ပရိသတ် 17,297 ယောက် တက်ရောက်အားပေးခါရေလို့လည်း သိရပါရေ။ 2014 ရာသီအပြီးမှာ ဘောလုံးလောကကနေ အနားယူလာရေ မော်ဂန်စွာ အမေရိကန်အသင်းအတွက် 224 ပွဲမှာ တရ 23 ဂိုးထိ သွင်းယူပြီးခါပါရေ။ မော်ဂန်စွာ ဘောလုံးလောကမှာ မအောင်မြင်ခါစွာ မဟိပါ။ သူမ၏ စိတ်အားထက်သန်မှု ဆန္ဒ အမြောက်ဆုံး စားမှာ ဟိပါရေ။ သူ့အတွက် ချီးကျူးဂုဏ်ပြုပါရေလို့ အမေရိကန် အမျိုးသမီးအသင်း နည်းပြ Emma Hayes က ပြောဆိုထားပါရေ။ နိုင်ငံအသင်းအတွက် 15 နှစ်ကြာ ကစားပြီးခါရေ မော်ဂန်စွာ အမေရိကန်အသင်းနှင့် ကမ္ဘာ့ဖလား နှစ်ကြိမ်၊ အိုလံပစ် ရွှေတံဆိပ်ဆုတစ်ခု၊ ကြေးတံဆိပ်ဆုတစ်ခုလည်း ဆွတ်ခူးရဟိုင်ခါပါသေးရေ။ တိုက်စစ်မှူးမော်ဂန်စွာ အမေရိကန် အမျိုးသမီးအသင်းသမိုင်းမှာ တရ 23 ဂိုးနှင့် ဂိုးအများဆုံး သွင်းယူထားရေ ပဉ္စမမြောက် ကစားသမားအဖြစ် မှတ်တမ်းဝင်ခါရေလို့လည်း သိရပါရေ။ ဟုတ်ပါရေ။ ဒီနေ့ မိုးတပတ် သတင်းထုတ်လွှင့်မှု အစီအစဉ်တိကတော့ခါ ဒီလောက်ပါဗျ။ အကျွဲရော ရကန် Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီရို့မှာ Facebook, website, YouTube နဲ့ Telegram Channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဖေဖော်ဝါရီက ကောင်းဝေးကပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းတိနဲ့ ပြည့်စုံနေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။